ဒနာမြတ်သုံးပါးတို့အတ္တရာယုကျူလက်ဆုံးမိုးရရှိခိုးပူဇော်ဖုမြော်မန်လျှော့ကရောကြရဲကောင်းမှုကုသိုလ်ကံစေတနာတို့ကြောင့်နေထပေတံယမန်ခတ်သိဘဝတိုင်းဘဝတိုင်းကင်းလို့ဉာဏ်ကုန်သည့်ဖြစ်၍ဌာနတိလသမာတိပညာ ကျင့်ပွဲရတရားလေးပါးနိတိကန္တသုတ်တန်လာတရားတို့ကိုဘဝမချပွားများကျုကုအထုတ်နိုင်ရသဖြင့်ဒုက္ခခတ်သိဉာဏ်ရဖြစ်တဲ့နိဗ္ဗာန်ပရမတ်ကိုထပ်တဖို့ပေါကုစီကုံဟလင်းမြန်ထုတ်ချောက်ရရောက်နိုင်သည်ဖြစ်စေ။ငါပါတိလတောင်းခံလိုက်ပါအမ္ပန္တေ ဗုဒ္ဓံသရဏံဂစ္ဆာမိဓမ္မံသရဏံဂစ္ဆာမိသံဃံသရဏံဂစ္ဆာမိဒုတိယံပိဗုဒ္ဓံသရဏံဂစ္ဆာမိဒုတိယံပိဓမ္မံသရဏံဂစ္ဆာမိဒုတိယံပိသံဃံသရဏံဂစ္ဆာမိ Tadiyampi Buddhan Taranangasami, Tadiyampi Dhamman Taranangasami, Tadiyampi Thangan Taranangasami. Taranakamanam Paripunam. Upanadipada. Dano Pongyang Naibhanata Piseyo Odu Pandi Shempeya No Amakam Piyadavirodu I Idan Pongyang Ido Yane Yaku Ludan Yato Dana Kudu Saudi Yato Tila Kudu Wamiya Yato Pawana Kudu Suzuki Naipanata Misa Dadam
ငြိမ်းရာမှန်သောနိဗ္ဗာန်၏ပစ္စယောရာကြောင်ယောက်ျောင်းကောင်းမြတ်သောထောက်ပံသည်ဟောတုစင်စစ်မသွေပြပါစေတည်းတိတရဏိနတဟပိသသီလံဓမ္မံသာရုကံကတ္တဝပမတိနတံပါတိထာထောင်382ခုနှစ်တသလင်းလပြည့်ကျော်9ရက်နေ့နနက်တွင်ဘုကုမြို့စင်မိုင်ကုန်ဓမ္မတုဒ္ဓတောရသာသနာရိပ်သာဓမ္မတုဒ္ဓဗုဒ္ဓတက္ကသိုလ်တွင်တရင်3ကြာကုန်သောသံဃာတော်ရှင်မြတ်တို့နှင့်လက်စင်တရားစခန်းဝင်ရောက်ကျင့်ကြားအထောက်ကြားတဲ့ယောဂီသူတော်ရှင်များအတွက်အထကခွေလချောက်လိုင်အထကငါကမာယောအထကတိမယံကုန်အထကနှစ်ကမာယောအထကခုနှစ်လိုင်သာယာအထကနှစ်လိုင်သာယာမဆရာဆရာမများအင်းစိန်စီသူစီသားများမာလာမြိုင်ကိုလမ်းမလမ်းသူလမ်းသားများနဲ့ဓမ္မမိတ်ဆွေများစုပေါင်းပြီးတော့2018ခုနှစ်ဩဂုတ်လမတ်စာ၍2019ခုနှစ်ဇူလိုင်လအထိတနှစ်တာကာလအတွင်းလူဒန်းတဲ့ကုသိုလ်ကောင်းမှုကျပ်183,5000ကျပ်တန်ဖိုးရှိတဲ့စွမ်းစံတော်လူစွမ်းလူရသက်ပံတန်ခါစွမ်းလူပစ္စည်းလေးပါလူဆရာတော်နဲ့စာချဆရာတော်များအတွက်နဝကမ္မဓမ္မပူဇာဓမ္မစာပေလူစာအောင်တန်ခါတော်ရှင်မြတ်တို့အတွက်ဓမ္မပူဇာလူရေမီစေသာဝရပရိသဘင်စိုက်တူလူဒန်းတဲ့ကုသိုလ်ကောင်းမှုတဏိတာစွမ်းလူဝေယဝစ္စကုသိုလ်ရှင်တွေအတွက်လူဒန်းမှုစုစုနဲ့မွန်ပြည်နယ်ရေပေးတင့်စတဲ့အကြောင်းပြန်လည်တည်ဆောက်ရန်အတွက်15သိန်းကျပ်လူဒန်းတဲ့ကုသိုလ်ကောင်းမှုစုစုတို့ကိုတူတယ်ကွာရဇတုံးချမြတံပြုကြမဲ့ခန္ဓာမှာရဇချတရားမဟောမီမနာမီမှာတရားတော်ကိုဟောကြားတော်မူခဲ့တဲ့ဘုရားရှင်ကိုအားလုံးအတူတကွလက်ဥချီမိုးလို့နမောတတဘုရားရှိခိုးနဲ့ရှိခိုးပူဇော်ကတော့ကြရအောင်နမောတတဘဂဝတောအရဟတောသမ္မာသမ္ဗုဒ္ဓတ္တသမောတတ္တဘဂဝတ္တောအရဟတောသမ္မာသမ္ဗုဒ္ဓတ္တနမောတတ္တဘဂဝတ္တောအရဟတောသမ္မာသမ္ဗုဒ္ဓတ္တအရဟတောလူမင်းနတ်မင်းမြတ်မာမင်းတို့ဤဝစင်ကိုယောပူဇော်သူကိုခံတော်မူတတ်ပါပေထသောအရဟတော်1500ကိလေသာမဝေကွာတော်မူတတ်ပါပေထသောအရဟတောစိတ်ခွဲရ၌ပင်မကောင်းမှုကိုပြုတော်မမူပြောတော်မမူကြံစီတော်မမူတတ်ပါပေထသောအရဟတောကိလေသာမံသဘုံရန်ကိုအောင်တော်မူနိုင်တော်မူတတ်ပါပေထသောအရဟတောတန္တရာစေ
ကံကွက်တို့ကိုပေဖြက်ခုတ်ထွင်သုတ်သင်တော်မူတတ်ပါပေထသောသမ္မာသံဗုဒ္ဓသာမဖောက်မပြန်တရားမှန်ကိုဆရာမကူတရားဘူးဉာဏ်ဖြင့်ထိုတွင်၍တိမြင်တော်မူတတ်ပါပေထသောတတဗဂဝတော်ဣတရိယဓမ္မယတ္တသီရိကာမပယတ္တမိပုံ6လီနှင့်ပုံ6လီနှင့်ပြည့်စုံတော်မူသောထိုမြတ်စွာဘုရားအာနမောနမာမိရှ िख ိုးပါဤရှင်ဘုရားနမောနမာမိကိုနှုတ်နှလုံးသုံးပါပြောင်းပြော့မန်ဂိုလျော့၍ကရော့ယိုချူလက်ဆုံမိုးကာရှ िख ိုးပါဤရှင်ဖရာအလုံးဖျားရှင်ကိုရှ िख ိုးပူဇော်ပါကုသိုလ်ရှင်ကောင်းမှုရှင်များတစ်နှစ်တာကာလအတွင်းလှူဒါန်တဲ့ကုသိုလ်ကောင်းမှုအစုစုဘာဝအယုံပြုတင်တယ်လေဆိုလို့ရှိရင်နိဗ္ဗာန်တပစ္စယောဟောတုဆိုတာကိုမမေ့နဲ့ပေါ့နိဗ္ဗာန်တပစ္စယောဟောတုနိဗ္ဗာန်ရောက်ချောင်းအတွက်ကောင်းမြတ်တဲ့ထောက်ပံ့ဖြစ်ပါစေ။ကုသိုလ်ကောင်းမှုပြုတဲ့အချိန်အမြင့်ဆုံးနေနဲ့မြတ်ဆုံးနေနဲ့ဘုရင်တို့နှလုံးသွင်းရည်တန်တောင်းတမှုပြုရမှာ။ဘုရင်နာခြင်းတည်ခြင်းတရားတွေချုပ်ဆုံးရာကုန်ကင်းရာဒုက္ခဆင်းရဲတို့ရဲ့ကုန်ကင်းရာဖြစ်တဲ့နိဗ္ဗာန်ရောက်ချောင်းထောက်ပံ့လို့နှလုံးသွင်းရမယ်။ဒီနေ့လူတန်းကြတဲ့နေရာဌာနလူတန်းကြတဲ့လူမျိုးစာကြည့်လိုက်လို့ရှိရင်အလုံးကယောဂီတွေအတွက်တန်ဃာတွေအတွက်ပရိယတ်တွေအတွက်ပฏิပတ်တွေအတွက်ဓမ္မနဲ့ဆက်နွယ်တဲ့နေရာဌာနတွေကိုလူတန်းခြင်းယောဂီတွေတဏိတံဆွမ်းလှူတယ်၊လဇင်ဆွမ်းနေလှူတယ်၊ဆွမ်းဆန်တော်တွေလှူတန်းကြတယ်။ဆွမ်းလဲဆက်ကကြတယ်။ဘာတွက်လဲဆိုလို့ရှိရင်ကြည်ကြံအထုတ်နေတဲ့ယောဂီသူတော်စင်တွေချမ်းချမ်းသာသာနဲ့တရားဓမ္မကျင့်နိုင်ဖို့မတုတ္တဗုဒ္ဓတက္ကသိုလ်မတုတ္တတောရရိတ်တာသစ္စာချက်စာသင်တန်ခါတော်ရှင်မြတ်တွေဟု140နဲ့နပါရှိတယ်ငယ်လက်ကြီးသင်ယူကြတာပါ40ကျော်လောက်ပေါ့တက္ကသိုလ်မှာ100လောက်ရှိတယ်ဒီရှင်မြတ်တွေသင်ယူကြည်ကြံနေတဲ့စာရိပီရိဆိုတာလည်းပဲဓမ္မပဲဒီဓမ္မတွေကိုသင်ယူကြက်မှတ်ကြချိန်မှာချမ်းချမ်းသာသာပြည့်ပြည့်စုံစုံကြက်မှတ်နိုင်ဖို့လေလာနိုင်ဖို့သင်ယူစီးဖို့နိုင်ဖို့ဆိုပြီးတော့အာယုံပြုတော့ဒါလည်းပဲဘုန်းကြီးတို့ပြိတ္တိုက်ဓမ္မနဲ့ဆက်ဆက်တဲ့အလှူပဲဘုန်းကြီးတို့မြတ်စွာဘုရားရှင်ဘုရားအဖြစ်ကိုရောက်တော်မူတယ်ဘုဒ္ဓယတနာပေါ့ဘုဒ္ဓယတနာဖြစ်တဲ့လောကမှာဘုရားမြတ်စွာပွင့်ထွန်းပေါ်ပေါက်တယ်ဖျားပွင့်တော်မူပြီးတဲ့အချိန်ခါမှာတရားဟောတယ်အဲ့အချိန်ကကြတော့ဓမ္မယတနာ
ဒီတရားဓမ္မတွေ나ယူကြရတဲ့သူတွေကျင့်သုံးကြတဲ့သူတွေကသာသနာပေါ်မှာဤကျန်စွာနဲ့ညီဤစွာနဲ့တရားဓမ္မတွေကျင့်နိုင်ဖို့အထုနိုင်ဖို့ဆိုပြီးတော့ဝင်ရောက်လာကြတဲ့အခါဖြစ်ပေါ်လာတာကတန်ခါယတနာယတနာမြတ်သုံးပါဗုဒ္ဓယတနာဓမ္မယတနာတန်ခါယတနာမြတ်စွာဘုရားပွင့်တော်မူပြီးတော့ခေါ်တော်မူတဲ့တရားဒီတရားစီဘိနပရိသတ်စဉ်းစားကြည့်ဘုရားရှင်ကိုတော်တိုင်သိတော်မူပြီးမှဟုတ်တယ်တရားเนาะအဲ့တော့ဒီတရားတွေမသိဘဲနဲ့ဘုရားဖြစ်ကိုမရဘူးပေါ့ဘုရားဖြစ်အောင်ကျင့်ကြံအထုတ်တယ်ဆိုတာဘာကိုသိအောင်လုပ်ရတာတော့တရားဓမ္မသိအောင်လုပ်ရတယ်တရားဓမ္မတွေမသိခင်တော့ဘုရားအလောင်းပဲဘုရားအလောင်းဆိုတာဒီတရားတွေကိုရှာဖွေနေစေစူးစမ်းနေစေကျင့်ကြံနေစေပေါ့ဒီတရားဓမ္မတွေသိတော်မူပြီးတဲ့အချိန်ကကြတော့မြတ်ဗုဒ္ဓဗုဒ္ဓဆိုပြီးတော့ဘုရားဖြစ်သွားတယ်တရားသိတော်မူလို့ဘုရားဖြစ်တယ်သိတော်မူတဲ့မြတ်စွာဘုရားလည်းသိတဲ့တရားတွေကိုပြန်ဟောတယ်ဒီလိုသွားမှာနော်အတန်ဃာတွေဆိုတာလည်းပဲဒီတရားဓမ္မတွေနဲ့သိရှိနားလည်ပြီးတော့မှဒီတရားဓမ္မတွေလေ့လာသင်ယူကျင့်ကြံကြတယ်ဆိုတော့အလုံးဝဘုဟုပြုထားကြတာဒီတရားကိုပဲဘောပြုပြီးတော့တရားကိုမှန်နိုင်ထားပြီးတော့ယတနာ၃ပါးဆိုတာတီးနေတယ်။နောက်ဆုံးဘုရားရှင်ကငါဘုရားရှင်မရှိတော့တဲ့အချိန်ခါမှာသင်တို့ဒီတရားဓမ္မကိုအားကိုးပြီးတော့နေရကြတရားကိုသာအဖို့ပြုတရားကိုသာဆရာထားပြီးတော့နေကြလို့မမှားဘူးလားဘုသူအားကိုးကနော်ဘုရားပြည့်ရောက်တော်မူပြီးတဲ့မြတ်စွာဘုရားလောကမှာအာကိုမိခိုရာမိသဟဲမရှိဘဲနဲ့နေရတာပင်ပန်းဆင်းရဲတယ်ဘုသူ့မိပြီးတော့နေရရင်ကောင်းမလဲလို့တလောကလုံးကြည့်တဲ့အခါမှာမြတ်စွာဘုရားကအာကိုနိုင်လောက်တဲ့သူမိခိုနိုင်လောက်တဲ့သူဒီလောကမှာရှိလားမရှိဘူးပုဂ္ဂိုလ်တ attva အနေနဲ့ဘသူမှအာကုလို့အာကုစရာမရှိဘူးအဲ့ဒီတော့ငါသည်ဒီတရားတော်ကိုသာလျင်အာကုမှသင်မယ်ဘာလို့ပဲအာကုတော့တရားဘုရားရှင်လည်းတရားကိုပဲအာကုတယ်မိခိုးတယ်အာကုမိခိုးပြီးတော့နေတယ်ဘုရားမရှိတဲ့အချိန်ကမှလည်းတရားကိုသာအာကုပြီးတော့နေကြဆိုတော့ဘုန်းကြီးတို့ပရိသတ်ကလည်းအလွန်ရှင်းပါတယ်ကိုဘောကတသက်တာမှဘာလို့အာကုကတရားပဲအကုသိုလ်ရရှိတယ်။နော်။တရားပဲအကုသိုလ်ရရှိတယ်။ကိုပိုင်ဆိုင်တဲ့ပစ္စည်းဥစ္စာတွေ၊ယာတုအာနာတွေ၊အသက်ခန္ဓာတွေဆိုတာတကယ်တမ်းအကုလို့ရလား။ဘာအကုမှာ။အေးအဲ့တော့တရားနဲ့ဆက်ဆက်ပြီးတော့လှူဒန်းခြင်းသည်အမျက်ဆုံးသောလူလို့ဘုန်းကြီးကတော့ဒီလိုပဲပြောခြင်းနဲ့ပေါ့။အခုတရားနဲ့ဆက်ဆက်ပြီးတော့တရားတော့တည်တမ်းဖို့ပြန့်ပွားဖို့နော်ယောဂီတွေဆက်လက်ပြီးတော့ကျင့်နိုင်ဖို့ကဲဝါဒင်းကလာမှာယောဂီတွေသုံးနာလုံးလုံးသူတိတ်ထန်တဲ့သူသူရက်နဲ့သူကျင့်ကြအထုကြတာနေ့တိုင်း250ကြာရှိတယ်။ဒီတန်ခါဒီကျောင်းတိုင်းမှာအခု142ပါးဇံဝဲကြီးပြီးလို့ကျောင်းပိတ်တရင်ကျော်ကျောင်းပိတ်ပြီးလို့နိုဝင်ဘာ15ရက်နေ့မှာပညာသင်နှစ်ပြန်စမယ်။2019 2020ပညာသင်နှစ်ပြန်စရင်နော်ပြေတာအပန်း50လောက်အမေတာအပန်း20လောက်တိုးလာမယ်90လောက်တိုးဖို့ရှိတယ်ဆိုတော့တန်ခါစာသင်တန်ခါ200ကျော်ဖြစ်သွားမယ်ဒီအတွက်လည်းလိုအပ်တဲ့ရသက်ပန်ဆွန်းတွေကိုလှူဒန်းနေကြတယ်အဆွန်းဆန့်တော်တွေလှူဒန်းကြတယ်တန်200ကျော်ဘုန်းကြီးတို့တွေအဆုံးကမထွက်ပဲနဲ့ချမ်းချမ်းသာသာနဲ့ပရိယတ်တိပฏิပတ်တိတွေကျင့်ဖို့ဝိုင်းဝန်းပြီးတော့လှူဒန်းကြတယ်ကာလမတ်ရဲ့စေတနာတရားတရားဒီလှူဒန်းမှုတွေသည်အမတန်မှအထောက်အကူဖြစ်တယ်ပေါ့။နော်တလို့သာလှူမဲ့သူမရှိဘူးဆိုလို့ရှိရင်အေးချမ်းချမ်းစာရိပ္ပိတွေသင်နိုင်ဖို့လွယ်လား။တရားတွေကျင့်ကြံနိုင်ဖို့လွယ်လား။ကိုယ့်ဘက်ကကြည့်လိုက်တော့လေဒီတရားဓမ္မတွေကိုကိုယ်တိုင်က
แกตะละจิ๋มเหมตะละจิ๋มเหวะรวยตรงละเตียละอัธุเหมสุโลละชิเฉิงคามาพ่อยินโตตะการะมะรีผิดไหนมีล่ะลูกเมมาไม่ผิดไหนเลยตีจาเลยอะล่ะเนาะแกกูไม่ผิดไหนเนี่ยคาผิดไหนเนี่ยตูริกูบาลุโตถ่าอปั่นปิ่วเลยเนาะดิตะละนะละตรงละจิ๋นไหนดาเนี่ยกูตลอดจีญูเสียก้องนี่ เดี๋ยวย่าเราไม่ย่าเราท่าเจ้านายเราว่าลีซ่าเสียจีโนเสียผิดเนาะไอ้ลูกจริงจังอาตุเด็ดเชิงคำมาสาวคนนี้ปูบันไม่รอดมันเนี่ยเอาลูกท่านเนี่ยสาธิณีได้กูได้กูตั้งอะไรเงี้ยละจีเดนได้ตั้งอะไรบ่เอาสาชาเสียเลยส่งกิจสัพเสียไปเอาอันนี้ท่านยิ่งเสียไปเอาว่ามาพูดยิ่งเจ้ายิ่ง ไอ้สาวนี่ล่ะทีนี้ไม่ปีไหนดีวะแล้วไม่เห็นดอกก็ลงปีตั้งเลยไหมได้มองยาสวากูจะขันไม่ดอกสาวไอ้กูตั้งงานคนเสียชีวิตเสียดีแต่ละท่านละเป็นตัวไม่สุดเราต้องรีบว่าเจ้าหน้าที่เต็มเดียวเรียบไปเด็ดเนี่ยทางเงินพี่ปุ๊บเราต้องสาวก็เดินรถไฟตัวกระไรทางนู้นพี่สมุทรทะเลพี่ไปยาวเต็มจ้าบุเต็มอยู่บุรีสีมันไปยา ก็ทั้งหมดทั้งนั้นกูอ่ะท่านนายจะเล่ากูยี่ไรเด็กค่ะที่เสียเราตั้งอะไรดีที่ที่อาธรรมะดีติยูไปดอกตั้งยาวตัวแต่เส้นพิยามีดอกขอบโยบีกูเลยไปจูมันยาวละกูเลยจูมันยาวธรรมะพิยามบ่ายีเนาะธรรมะที่ดันยีธรรมะพิยามบ่ายีธรรมะเนี่ยเสร็จเสร็จเด็ดสุดที่มีส่งอะไรจะพยายามเชื่อบ้างไม่เคยเลยแต่บัดท่านนั้นธรรมะท่านนั้น สินาทีลูเรขาลูเรมาเปลือยลูอ่ะมีอะไรดอกแกกูวันนี้กูต้องเชื่อในที่นี้ลูเรกองเสียงอารมณ์จีไรที่อ่ะลูเนี่ยเก่งละคนเราที่อ่ะลูเนี่ยหน่วยนี่เส้นนี่แต่ที่ตัวกูไปกูจะไปแบบลูเรตัวจำบ่รู้มีส่งพี่เด็กลูด้านหน้าดีกูพี่อะไรลูความอยากวันตาพี่ผู้บ่เนาะก็จะพี่เนี่ยที่กูสู้จีได้ เสียเสียมาดีเสียดูเสียดาดีแล้วดูแล้วถ้าทำไม่สวยดีตอนนี้ตอนนี้เนี่ยคุณเป็นนักเนื้อสิทีนี้สโลชินสั่นนั่นเนี่ยสิบอยู่เนาะไอ้พวกอินเจ้าในเดือดทีนี้สโลชินสั่งงานนี่สักช่องเนี่ยมาที่พวกอยากเป็นนักเนื้อสั่นนั่นเนี่ยสุดตัวอยู่จะวิทยาปังเกิดนะเนาะที่กูยี่ปีเกิดนะเนี่ยป้องสั่นนั่นเนี่ยสัมเนื้อ แต่เนี่ยแต่เนี่ยเลยเว้ยสู้ยุบมาตัวเขาทีนี้สโลชินได้มองที่อ่ะคนเสียจ่อแกพ่อเองสู้เองอารมณ์ปองสู้จ่าเด็ดเต็มเป็นสู้วิญญาณเลยดูปกุฎีพ่อเองเลยปูบิดอ่ะมันยาลาวละมันยาลาเนาะมันก็พ่อเองใจถวายพิจารณาเราที่เจ้าเนี่ยยอดอ่ะก็เจ้าเนาะกูมันไม่มีมันเนี่ยพ่อเองจะตัดรองเจ้าเนี่ยมายกีนตั้งงานไปเสียเช่นนี่ละ นั่นก็เป็นลาภมีอะไรล่ะตุลีวาเลยเจ้าตัวกูจะการออกมาดีตัวนี้ต้องอย่างเราที่อย่างเราทำไม่สุดเจ้าไม่รู้เนาะกูเจ้าหน้ากูมามีอุปเชษเอ๊ะพับยี่ปีเอ๊ะตัวป้อนลาเดะแต่ว่าไม่สวยดีมีอะไรลาเดะแต่ว่าไม่สวยดีอ่ะกูลงปังสู้ไรเดะค่ะเอ็งอาจจะกูเนี่ยเนาะปูโมมีอะไรเนี่ยฐานะดีมีอะไรแต่งตาประมาณอะไรมาลูดามูดี เพื่อตัวจ่าเลยคือเรื่องมุ่งเดียวเพื่อตัวจ่าเลยค่ะลูกจ่าจ่ายเลยกิจสัญญาดีกูจีไรตัวเลยสุดท้ายเพื่อจะรู้มีอะไรส่งเพื่อเด็กธรรมะเนี่ยสั่นหน่อยเลยกูดูดีไปแต่กูก็รู้สั่นนี่มาปริยัติธรรมะปฏิบัติธรรมะมาเปล่าละเกิดสัจจะสัตย์ในทางการเราเช่นนี้กูดูเลยอายุกี่เดือนสังกัดเดียดีเจ้าแต่งงานสาดีสายกิริยาดีแต่งทักกูพิเศษดี ไปรู้เลยส่วนนี้ไปรู้เลยอารมณ์ดีตาตาหน้าเราดูได้ยาดูได้จังเปลี่ยนบ่ายยังเปลี่ยนบ่ายจังพี่เด็ดตัวจังหมดเลยตาตาหน้าผิวเด็ดรู้เลยผิวเด็ดน้องกูไม่รู้ไหนดีเด็ดที่อาลูกเด็กกูรู้ไหนเนี่ยตัวเด็กกูทักไปหน้าเด็กกูยี่ได้กูเลยเกิดเจเน่จริงค่ะมาฉันยันตาตาเนี่ยเจเน่โบสุดเลยจุยยันละเลยจริงดีกันยากมากเลยเนาะกูไม่เจเน่ในโลกนั้นเจมีสโลชิน
ထောက်ကူပြုထားတဲ့သူတွေကခဏလေးနဲ့မရဘူးလားအခုနေ့တစ်လမကျင့်နိုင်သေးလို့နှစ်လမကျင့်နိုင်သေးလို့အားမငယ်နဲ့တော့ကျင့်မကြီးဆိုလို့ရှိရင်တခုံတို့တစ်ချိန်တို့တရားတွေမသိသွားနိုင်ဘူးလားကဲအခုစာချစာသင်သံဃာတော်ရှင်တွေကိုထောက်ပံ့ကူညီထားတဲ့အတွက်ကြောင့်မို့လို့တကယ်လို့သာကိုကိုတိုင်းသင်ယူရမယ်စီးဝရမယ်ဆိုလို့ရှိရင်လည်းလွယ်ကူစွာထူးကျွန်စွာနဲ့သိချင်းနားလေချင်းတက်မြောက်ချင်းကြွညင်ချင်းနေမရနိုင်ဘူးလားကဲဒီအကျိုးပဲမျှော်ရမှာနော်ကဲအဲ့ဒီအကျိုးသည်ဘယ်ကိုပြန်သွားမလို့ဆိုတော့နိဗ္ဗာန်တပစ္စယောဟတုပဲဒါဒီအားလုံးသည်နိဗ္ဗာန်ရောက်ကြောင်းအတွက်ထောက်ပံ့ကောင်းဖြစ်သွားလိမ့်မယ်နိဗ္ဗာန်ရောက်ကြောင်းအတွက်ကောင်းမြတ်တဲ့ထောက်ပံ့ဖြစ်တဲ့အတွက်ကြောင့်မို့လို့ဥခြင်းနာခြင်းသိခြင်းဆိုတဲ့ဆင်းရဲဒုက္ခတွေကင်းလိမ့်မယ်နော်ဘဝတန်ត្រာဝဒုက္ခတွေကနေလွတ်မြောက်ရလိမ့်မယ်ဆိုတဲ့ကောင်းကျိုးချမ်းသာတွေကိုမျှော်လင့်ပြီးတော့တောင်းတပြီးတော့ပြုမယ်ဆိုလို့ရှိရင်အမြတ်ဆုံးသောအလူဟုတ်ပြီလားမြတ်ဆုံးသောအလူကိုနှစ်စဉ်နဲ့တိုင်းဆယ်နှစ်နဲ့တိုင်းပြုခဲ့ပြီးရှေ့ဆက်ပြီးတော့လည်းပဲဒီထက်မကကြိုးစားပြီးတော့လူကြတန်းကြအောင်မယ်နော်လူစီအတန်းစက်တွေလည်းရှိသေးတယ်ဒီမှာတန်ခါးတွေတိုးလာတယ်စွန်နေထပ်ပြည့်ပြီးတော့လူရမယ်ဆောက်ဦးတွေမပြီးသေးတာမစုံသေးတာရှိတယ်ပရိဘောဂသုံးဆောင်တွေလိုအပ်တာရှိတယ်ဒါတွေလည်းပဲကယူဆိုင်ပြီးတော့စူးစားဝိုင်းဝန်းကူညီဖြည့်ဆည်းကြမယ်ဆိုလို့ရှိရင်ဗုဒ္ဓမြတ်စွာသာသနာတွက်ထောက်ပံ့ကောင်းဖြစ်တယ်လို့ကိုယ်တက်လည်းပဲတရားဓမ္မရရကြောင်းကောင်းမြတ်တဲ့ထောက်ပံ့ဖြစ်လိမ့်မယ်ဖြစ်လဲဖြစ်ပါစေလို့အားလုံးနှလုံးသွင်းပြီးတော့မိမိတို့ပြုတဲ့ကုသိုလ်ကောင်းမှုစုစုကိုနော်ဝမ်းမြောက်ဝမ်းသာနဲ့တာတုနုမောဒနာခေါ်ဆိုနိုင်အောင်လို့အတူတကွ23ချမြတ်တမ်းပေးဝေကြရအောင်အားလုံး23ချမြတ်ဝေလိုက်အောင်ရှင်မြတ်တို့ဖရာတပြည့်တော်တို့သည်မျက်မှောက်လည်းငင်းပေးရန်ကင်း၍ကောင်းကျိုးချမ်းသာဖြာဖြာတို့ကိုလင်းမြန်စွာရပါစေခြင်းကျိုးငှာ၎င်းမအိုးမနာမတရားဖြစ်သောနိဗ္ဗာန်ကိုလင်းမြန်ထုတ်ချောက်မျက်မှောက်ပြုပါရခြင်းကျွမ်းဟ၎င်းသာသနာတော်ကြီးတုတ်တက်ရှင်သန်စီပင်ပါစေခြင်းကျွမ်းဟ၎င်းဓမ္မတုတ္တတောယသာသနာရိတ်တာဓမ္မတုတ္တဗုဒ္ဓတက္ကသိုလ်တို့တွင်တရားဓမ္မကျင့်ကြံကြသောစာပေပညာစီးပူးကြသောယဟန်တံဃာယောဂီပုဂ္ဂိုလ်တို့အားဆွမ်းလူကြောင်းလူစေလူသင်္ကန်းလူနဝကမ္မဓမ္မပူဇာလူတန်းပါကုန်၏တပည့်တော်တို့သည်ယသက်ပံတန်ဃာစွမ်းတဏိတာယောဂီစွမ်းလူတန်းပါကုန်၏စွမ်းသင်္ကန်းကျောင်းစီပညာရေးအတွက်ထာဝရဒုက္ခပရိသဘင်စိတ်သူကလူတန်းပါကုန်၏ရေအလူရက်စစ်မီအလူလူတန်းပါကုန်၏စာအောင်တန်ကရှင်မြတ်တို့အားဓမ္မပူဇာလူတန်းပါကုန်၏ဝရဝတ်စာဆောင်ရွက်ပါကုန်၏အသီးသီးသောစုစုသောကောင်းမှုတို့ကိုသက်ထင်ရှားမထင်ရှားကုန်သောမိဘဘိုးဘွားဆရာသမားတို့အားအစထား၍ကိုဆောင်နှံအိမ်ဆောင်နှံ
จ้องซองนะมิ้วซองนะยวาซองนะตอซองนะตองซองนะตาธนาซองนะตจามิยมะมิสัชิโตนัมเญนกังนาปองโลหินลงสงดอตัตตวะมะรุอาอะมะอะมะวิงะบาอิอะมะยะยุอิกุสิกนะพยาจัมมาฉันทาจะติผิดจะบาสีกุงตะติอาลองจาจาสะเมอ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 ะยุโรมูจาบากุงโลตาดุตาดุตาดุอาลองจาจาสะเมอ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 ะยุโรมูจาบากุงโลตาดุตาดุตาดุอาลองจาจาสะเมอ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 ะยุโรมูจาวากุงโลตาดุตาดุตาดุ